ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܥܡܘܟܘܢ ܟܠܘܟܘܢ ܡܚܒܢ̈ܢ ܘܦܪ̈ܓܢܢ ܥܠ ܦܬܐ ܕ The Light from the East، ܒܗܪܐ ܡܢ ܡܕܢܚܐ. ܐܬܝܐ ܝܘܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܝܘܠܦܢܐ ܘܡܠܦܢܘܬܐ ܥܠ ܗܘܙܐ ܘܐܘܪܚܐ ܕܙܡܪܐ ܥܕܬܢܝܐ ܓܘ ܪܙܐ ܩܕܝܫܐ. ܒܝܗ ܡܠܘܦܐ ܝܘܚ ܥܘܢܝܬܐ ܕܩܢܟܐ، ܥܘܢܝܬܐ ܕܩܢܟܐ ܘܥܘܢܝܬܐ ܕܪܙܐ ܘܚܕܟܡܐ ܡܢ ܫܘܪܝܐ ܘܡܢܕܝ ܕܢܦܠ ܩܡ ܐܝܕܢ ܕܡܨܚ ܡܠܦܚ ܠܗ. ܐܝܟ ܡܨܝܬܢ ܝܗܒܠܬܐ ܕܡܪܢ ܕܝܠܗ ܝܗܒܐ ܩܐܠܢ، ܐܚܘܢܘ̈ܬܢ، ܕܥܒܕܚ ܠܗ ܒܟܠ ܚܘܒܐ. ܐܕܝܘܡ ܝܠܗ ܥܐܕܐ ܕܕܢܚܐ ܕܡܪܢ. So ܥܐܕܐ ܕܡܪܢ ܘܕܢܚܐ ܗܘܐ ܒܪܝܟܐ ܥܠܘܟܘܢ. ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܡܢܬܝܬ̈ܐ ܘܚܕܘܝܬ̈ܐ، ܗܡܫܐ ܗܘܝܬܘܢ ܓܘ ܨܠܘܬܢ ܠܐܟܐ. ܒܚܙܝܐ ܝܬܘܢ ܡܪܡܝܬܐ ܝܠܗ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܐܝܟ ܕܗܘܡܙܡܚ ܒܣ ܩܡ ܗܕܟ، ܗܘ ܕܒܥܐ ܝܕܥ ܡܘ ܝܠܗ ܡܥܢܝܘܗ، ܐܙܠ ܦܘܫܩ ܪܙܐ ܕܡܬܢ ܠܢ ܓܘ ܕܝܗ ܠܐܟܐ، ܕܝܕܥ ܡܥܢܝܐ ܕܪܙܐ ܡܘܕܝ ܝܠܗ ܘܟܠ ܡܢܕܝ ܕܒܪܐ ܘܦܐܫ ܥܒܝܕܐ ܓܘ ܪܙܐ ܡܘ ܝܠܗ ܡܥܢܝܐ. ܣܒܒ ܟܠ ܡܢܕܝ ܐܣܝܪܐ ܝܠܗ ܒܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܡܠܟܢ ܘܪܥܝܢ ܘܐܠܗܢ. ܚܪܬܐ ܒܐܬܝܐ ܝܠܗ ܥܩܒܬܐ، ܐܢܝ ܕܐܬܝ ܓܘ ܕܘܟܪܢܢ̈ܐ ܚܕ ܓܗܐ ܘܓܘ ܥܕܢܐ ܡܪܢܝܐ، ܩܠܗ ܝܗܘܐ تفاوت، ܐܘܪܚܐ ܕܙܡܪܐ ܕܝܗ ܝܗܘܝܐ، ܚܬܡܬܐ ܕܐܗܐ ܡܪܡܝܬܐ ܝܗܘܝܐ ܒܝܗ. So ܐܢ ܝܘܚ ܒܐܡܪܐ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ. ܗܕܟܐ ܓܘܓܐ ܗܠ ܐܝܓܗ ܕܡܛܝܐ ܠܚܘܬܡܐ ܕܡܪܡܝܬܐ، ܡܢ ܩܕܡ ܕܥܒܪ ܓܘ ܥܩܒܬܐ ܟܗܢܐ ܒܫܚܠܦ ܠܗ ܩܠܐ، ܘܥܩܒܬܐ ܦܝܫܐ ܐܡܝܪܬܐ ܗܪ ܒܕܗܘ ܩܠܐ ܕܟܗܢܐ ܒܫܚܠܦ ܠܗ ܒܚܪܝܬܐ ܕܡܪܡܝܬܐ، ܘܗܕܟܐ ܟܐ ܦܝܫܐ ܐܡܝܪܬܐ ܥܩܒܬܐ: ܐܘܕܝ ܠܟ ܒܥܕܬܐ ܪܒܬܐ، ܗܠܠܘܝܐ. ܘܥܡ ܣܓܝܐ ܙܡܪ ܠܟ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܠܠܘܝܐ. ܡܢ ܥܠܡ ܘܐܕܡ ܠܥܠܡ ܥܠܡܝܢ ܘܐܡܝܢ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܘܚܪܬܐ ܫܡܫܐ ܒܬ ܐܡܪ ܨܠܘ ܫܠܡܐ ܥܡܢ. ܐܝܐ ܐܘܪܚܐ ܕܥܩܒܬܐ ܕܦܝܫܐ ܙܡܝܪܬܐ. ܚܪܬܐ ܥܩܒܬܐ، by the way، ܚܒܪܐ ܕܥܩܒܬܐ ܝܥܢܝ ܡܢܕܝ ܡܟܡܠܢܐ ܐܘ تعقيب، ܝܥܢܝ ܡܙܝܕܬܐ ܒܪܫ ܕܗܝ ܡܢܕܝ ܕܝܘܬ ܐܢܬ ܒܐܡܪܐ. ܚܪܬܐ ܐܝܬܠܢ ܥܘܢܝܬܐ ܕܩܢܟܐ ܒܩܠܐ ܕܬܘܢܐ ܕܕܡܪ. ܗܕܟܐ ܟܐ ܦܐܫ ܙܡܝܪܐ، ܩܠܐ ܪܒܐ ܕܝܗ ܝܠܗ، ܘܒܝܕܥܝܬܘܢ ܡܢ ܫܘܒܚܐ ܕܝܗ. ܐܢ ܕܠܐ ܝܕܥܝ ܩܠܐ ܓܗ ܕܝܬ ܒܚܙܝܐ ܠܐ ܒܝܕܥܝܐ ܡܘܕܝ ܝܠܗ، ܗܡܫܐ ܚܘܫ ܫܘܒܚܐ ܕܝܗ ܚܕ ܓܗܐ ܡܢ ܫܘܒܚܐ ܕܝܗ ܒܝܕܥܝ، ܣܒܒ ܫܘܒܚܐ ܒܫܩܠܐ ܝܢܐ ܐܒܗ̈ܬܐ ܡܢ ܟܬܒܐ ܕܚܘܕܪܐ، ܡܢ ܫܘܚܠܦܐ ܕܩܠܐ ܕܝܗ، ܝܠܗ ܚܕ ܡܢ ܩܠܐ ܕܫܘܚܠܦܐ، ܩܠܐ ܕܥܘܕܪܢܐ. So ܪܒܐ ܓܗ̈ܐ ܒܝܕܥܝܬܘܢ ܩܠܐ ܩܕܡܝܐ ܡܢ ܫܘܒܚܐ ܕܝܗ. ܐܪܡܪܘܟ ܡܪܝ ܡܠܟܐ، ܟܘܪܣܝܟ ܐܠܗܐ ܠܥܠܡ ܥܠܡܝܢ، ܟܘܪܣܝܐ ܕܚܝܠܐ ܕܪܒܘܬܟ، ܟܪ̈ܘܒܐ ܟܪܝܟܝܢ ܠܡܪܝܐ. ܘܥܒܕܝ ܚܠܬܐ ܒܝܕ ܓܦܝܗܘܢ، ܒܙܘܥܐ ܡܚܣܝܢ ܦܪܨܘܦܝܗܘܢ. ܒܕܠܐ ܡܫܟܚܝܢ ܡܬܠܐ ܥܝܢܝܗܘܢ، ܘܠܡܚܙܐ ܢܘܪܐ ܗܝܕܠܘܬܟ. ܐܢܬ ܗܟܢܐ ܫܒܝܚܐ ܕܐܡܪ ܐܢܬ ܒܢܝ̈ܢܫܐ، ܠܐ ܠܡܘܩܕܘ ܐܠܐ ܠܡܢܗܪܘ. ܪܒܝ ܡܪܝ ܡܪܚܡܢܘܬܐ ܛܝܒܘܬܟ ܕܣܥܪ ܨܕܩ ܐܢܣܢ. ܫܘܒܚܐ ܠܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܠܚܝ̈ܐ ܘܛܘܒ̈ܐ ܐܡܝܢܐ. ܡܣܟܢ ܥܒܕܝܟ ܦܪܘܩܐ، ܘܚܕܝܢ ܓܘ ܒܗܝܡܢܘܬܐ ܘܛܦܣܢ ܒܟܢܦܘ ܕܨܠܝܒܐ. ܢܛܪ ܒܚܢܢܟ ܚܢܫܐ ܕܣܓܘܕܝܟ، ܫܡܠܐ ܨܝܕܝ ܘܢܫܘܕܝ ܡܘܠܟܢܝܟ. ܐܡܪܐ ܕܪ̈ܚܡܝܟ ܒܣܒܪܬܟ، ܟܠ ܥܝܢܐ ܕܡܗܝܡܢ ܒܝ ܝܪܬ ܡܠܟܘܬܐ ܘܚܝ̈ܐ ܕܠܥܠܡ. ܐܫܘܐ ܠܢ ܡܪܝ ܥܡ ܩܕܝܫܝܟ، ܢܙܡܪ ܠܟ ܒܓܢܘܢ ܡܠܟܘܬܟ. ܫܘܒܚܐ ܠܟ. ܐܡܝܢ. ܚܪܬܐ ܐܝܬܠܢ ܩܪܝܢܐ ܒܐܬܝܐ ܝܠܗ ܘܚܪܬܐ ܚܒܪܐ ܐܫܥܝܐ ܘܒܐܬܝܐ ܝܠܗ ܒܬܪ ܗܕܟ ܫܘܪܝܐ. ܫܘܪܝܐ ܐܒܗ̈ܬܐ ܡܬܘܝܐ ܝܢܐ ܛܘܦܣܐ ܕܝܗ ܡܐܟ ܡܪܝ ܓܒܪܐܝܠ ܩܛܪܝܐ ܘܐܒܗ̈ܬܐ ܐܚܪ̈ܢܐ ܕܝܢܐ ܡܢܗܘܪܐ، ܒܐܡܪܐ ܫܘܪܝܐ ܝܠܗ ܒܩܠ ܛܘܦܣܐ ܕܡܪܝ ܝܘܚܢܢ ܡܥܡܕܢܐ، ܐܘ ܕܐܣܝܪܗ ܒܝܢ ܥܬܝܩܬܐ ܘܚܕܬܐ. ܫܘܪܝܐ ܗܕܟܐ ܟܐ ܦܐܫ ܙܡܝܪܐ، special ܫܘܪܝܐ ܕܕܘܟܪܢܐ ܘܕܥܐܕܢ̈ܐ ܡܪ̈ܢܝܐ، ܩܠܐ ܬܦܘܬ ܝܠܗ ܡܢ ܝܘܡܢ̈ܐ ܕܚܕܒܫܒܢ̈ܐ ܝܢ ܕܪ̈ܙܐ ܫܚܝܡ̈ܐ. ܗܕܟܐ ܟܐ ܦܐܫ ܙܡܝܪܐ. ܡܛܘ ܠܗܢܐ ܡܫܚܚ ܐܠܗܐ، ܐܠܗܐ ܠܥܡܕܐ ܕܡܫܝܚܢ ܝܩܪ ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ، ܗܠܠܘܝܐ. ܗܢܓܐ ܗܠܠܘܝܐ، ܗܠܠܘܝܐ. ܘܗܕܟܐ ܒܓܘܓܝ ܒܝܗ ܐܚܘܢܘ̈ܬܝ، ܐܗܐ ܫܘܪܝܐ ܪܒܐ ܩܠܐ ܒܣܝܡܐ ܝܠܗ. ܚܪܬܐ ܒܐܬܝܐ ܝܢܐ ܫܠܝܚܐ ܘܚܪܬܐ ܙܘܡܪܐ ܒܪܥܝܐ ܕܝܣܪܝܠ. ܘܗܕܟܐ ܟܐ ܦܐܫ ܙܡܝܪܐ. ܐܒܥ ܠܦܬܓܡܐ ܛܒܐ ܘܐܡܪ ܥܒܕܝ ܠܡܠܟܐ. ܠܫܢ ܩܢܝܐ ܨܦܪܐ ܡܗܝܪܐ. ܗܠ ܘܓܘܓܝܬܘܢ ܒܝܗ ܗܠ ܚܬܡܬܐ ܕܝܗ. ܐܘܐ ܩܠܐ ܕܙܘܡܪܐ ܕܝܠܗ ܕܥܐܕܢ̈ܐ ܡܪ̈ܢܝܐ. ܕܘܙ ܚܕܟܡܐ ܡܦܠܘܚܐ ܝܢܐ ܚܕܟܡܐ ܡܢ ܫܡܫ̈ܐ ܕܝܢ، ܐܢܝ ܕܝܢܐ ܟܠܝܐ ܠܒܝܡܐ ܝܢ ܩܡ ܬܪܥܐ، which is ܐܕܝܐ ܠܝܬ ܠܢ ܒܝܡܐ، ܒܣ ܡܨܚ ܐܡܪܚ ܐܢܝ ܕܝܢܐ ܟܠܝܐ ܩܡ ܬܪܥܐ ܡܢ ܩܢܟܐ. ܡܦܠܘܚܐ ܝܢܐ ܐܘܐ ܩܠܐ ܩܐ ܝܘܡܢ̈ܐ ܕܚܕܒܫܒܢ̈ܐ، which is ܪܒܐ ܓܠܛܐ ܝܠܗ. ܐܝܬ ܠܗ ܩܠܐ ܕܓܢܗ ܘܦܐܘܡ ܕܝܪܚ ܚܕ ܝܘܡܐ ܒܚܝܠܐ ܕܐܠܗܐ ܒܬ ܥܒܪܚ ܓܘܗ ܡܠܦܚ ܠܗ. ܚܪܬܐ ܐܝܬ ܠܢ ܐܘܢܓܠܝܘܢ ܕܥܐܕܐ ܡܪܢܝܐ، ܗܡܫܐ ܟܐ ܦܐܫ ܙܡܝܪܐ. ܕܘܟܪܢܐ ܟܐ ܦܐܫ ܙܡܝܪܐ. ܣܒܒ ܥܐܕܐ ܡܪܢܝܐ ܝܠܗ ܚܕܘܬܐ ܩܐܠܢ. So ܙܡܪܝ ܠܗ ܘܐܢܐ ܝܕܥܢ ܪܒܐ ܡܢ ܩܠܝܪ̈ܝܩܐ ܪܥܝܐ ܕܝܢ ܙܡܪܝ ܠܗ ܗܠ ܐܕܝܐ. ܘܐܗܐ ܝܠܗ ܐܘܪܚܐ ܕܘܙ ܕܦܐܫ ܓܪܓ ܐܘܢܓܠܝܘܢ ܠܐ ܦܐܫ ܩܪܝܐ ܫܚܝܡܐ، ܓܪܓ ܦܐܫ ܙܡܝܪܐ. ܐܝܟ ܕܐܝܬܠܢ ܩܪܝܢܐ ܩܕܡܝܐ ܟܐ ܦܐܫ ܙܡܝܪܐ، ܚܒܪܐ ܕܝܗ ܟܐ ܦܐܫ ܩܪܝܐ. ܐܝܬܠܘܟ ܫܠܝܚܐ ܟܐ ܦܐܫ ܙܡܝܪܐ. ܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠܐ ܕܡܪܐ ܕܟܠܐ، ܘܗܕܟܐ ܟܐ ܦܐܫ ܙܡܝܪܐ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܬܒܝܠ ܟܠܗܘܢ ܥܡܘܪ̈ܐ. ܒܪܝܬܐ ܒܡܪܐ ܐܬܚܕܝܐ، ܘܠܦܪܘܩܢ ܐܫܬܘܕܥܬ. ܕܡܐ ܕܘܓܠܠܐ ܒܝܘܪܕܐ، ܬܘܕܝܬܐ ܕܬܠܝܬܝܘܬܐ. ܐܘ ܕܡܙܥܩ ܩܘܩܥ̈ܐ، ܗܢܐ ܕܚܒܝ ܘܕܒܐܣܛܒܝ. ܪܘܚܐ ܕܬܩܘܝܥ ܠܗ ܘܥܒܕܥ ܫܘܒܚܐ ܩܕܡ ܥܠܡ̈ܐ. ܐܗܐ ܝܗܘܐ ܩܐ ܕܡܪܐ ܕܟܠܗ. ܚܘܬܐ ܫܘܒܚܐ ܕܝܗ ܐܚܘܢܘ̈ܬܝ، ܒܐܡܪܐ ܝܠܗ ܒܩܠܐ ܕܣܗܕܐ ܕܘܪܐ، which is ܚܠܛܐ ܝܠܗ، ܣܒܒ ܩܠܐ ܕܣܗܕܐ ܕܘܪܐ ܪܒܐ ܟܪܝܐ ܝܠܗ. ܝܠܗ ܩܠܐ ܕ19 ܡܢ ܫܘܚܠܦܐ ܕܩܠܐ ܕܝܬܐ ܓܘ ܚܘܕܪܐ. So ܩܠܐ ܕܣܗܕܐ ܕܘܪܐ ܩܕ ܝܕܥܝܬܘܢ ܬܦܘܬ، ܚܙܝܐ ܝܬܘܢ ܟܡܐ ܪܚܛܐ ܝܠܗ ܠܐܟܐ. ܐܗܐ ܦܣܘܩܐ ܕܝܠܗ ܡܘܬܒܐ ܩܠܐ ܕܣܗܕܐ ܕܘܪܐ، ܐܝܢܐ almost ܬܠܬܐ ܓܪ̈ܓܐ ܐܚܟܝ، ܝܢ ܬܪܝ ܓܪ̈ܓܐ ܘܦܠܓܐ. So ܠܐܟܐ ܐܝܬܠܢ ܙܘܕܐ ܡܢ ܐܫܬܐ ܓܪ̈ܓܐ. ܩܠܐ ܕܣܗܕܐ ܕܘܪܐ ܗܕܟܐ ܝܠܗ: ܛܒܐ ܕܩܪܝ ܘܒܟܠ ܥܕܢ ܠܐܝܠܝܢ ܕܩܪܐ ܠܗ ܒܩܘܫܬܐ، ܘܥܒܕ ܨܒܝܢܐ ܕܟܠܘ. ܫܡܥ ܡܪܝ ܒܥܘܬ ܐܚܘܕܟ ܦܢܐ ܒܪ̈ܚܡܝܟ ܫܝܠܬܢ، ܐܝܟ ܕܡܥܕܝ ܛܝܒܘܬܟ. ܗܠܒܬ ܠܐܟܐ ܩܠܐ ܐܚܪܢܐ ܐܘ ܒܘܫ ܡܗܢܝܢܐ، ܒܘܫ ܡܕܢܚܝܐ، ܩܠܐ ܕܣܗܕܐ ܕܘܪܐ. ܛܒܐ ܕܩܪܝ ܘܒܟܠ ܥܕܢ ܠܐܝܠܝܢ ܕܩܪܐ ܠܗ ܒܩܘܫܬܐ، ܘܥܒܕ ܨܒܝܢܐ ܕܟܠܘ. ܫܡܥ ܡܪܝ ܒܥܘܬ ܐܚܘܕܟ ܦܢܐ ܒܪ̈ܚܡܝܟ ܫܝܠܬܢ، ܐܝܟ ܕܡܥܕܝ ܛܝܒܘܬܟ. So ܩܠܐ ܕܣܗܕܐ ܕܘܪܐ ܐܚܘܢܘ̈ܬܝ ܠܐ ܝܠܗ ܐܚ ܡܢ ܕܝܗ. ܐܘܦ ܙܐ ܟܐ ܦܐܫ ܙܡܝܪܐ ܒܐܠܗܐ ܪ̈ܚܡܐ ܕܩܢܬ ܐܝ ܕܝܬܐ ܓܘ ܫܗܪܬܐ ܕܥܐܕܐ ܕܝܠܕܐ. So ܐܗܐ ܩܠܐ ܡܢ ܣܒܒ ܚܠܛܐ ܝܢܐ ܡܘܬܒܐ ܩܠܐ ܕܣܗܕܐ ܕܘܪܐ، ܛܘܒܐ ܐܢܝ ܡܢܕܝܢ̈ܐ ܫܚܠܦܚ ܠܗ، ܫܪܚ ܡܫܚܠܘܦܗ. So ܐܗܐ ܩܠܐ ܟܐ ܦܐܫ ܙܡܝܪܐ ܐܘܦ ܙܐ ܐܠܗܐ ܒܪ̈ܚܡܐ ܕܩܢܬ ܝܗܘܐ ܓܘ ܫܗܪܬܐ ܕܥܐܕܐ ܕܝܠܕܐ. ܘܗܕܟܐ ܟܐ ܦܐܫ ܙܡܝܪܐ: ܬܡܗܘܡܢ̈ܐ ܚܙܘ ܬܗܪ ܒܥܐܕܐ ܗܢܐ ܩܕܝܫܐ، ܪܙܐ ܕܚܝܠܐ ܘܡܫܡܠܝܐ. ܕܥܡܕ ܒܝܘܪܕܢܢ ܒܪܕܝܬܐ ܘܕܠܐ ܚܛܗ̈ܐ، ܘܠܡܗܝܡܢܢܐ ܟܕ ܡܫܐܠ ܡܢܗ ܘܥܐ ܘܐܡܪ: ܕܗܢܐ ܣܢܝܩܢܐ ܕܡܢܟ ܕܝܠܟ ܡܪܐ ܐܬܥܡܬ. ܛܥܝܢ ܓܪܕܠܐ ܩܪܒܐ ܠܢܒܥܐ، ܐܦܠܐ ܫܪܓܐ ܡܨܝܐ ܠܡܢܗܪ ܠܫܡܫܐ. ܐܠܐ ܡܛܠ ܕܫܦܪ ܠܟ ܬܪܟܢ ܪܫܟ ܩܕܡܝ، ܡܡܪܟܢܐ ܕܣܡ ܝܡܝܢܐ ܥܠܝܟ ܦܘܩܕܢܟ. ܡܛܠ ܦܘܪܩܢܐ ܕܓܢܣܐ ܕܒܢܝ̈ ܐܢܫܐ. ܐܗܐ ܝܗܘܐ ܒܩܠܐ ܕܐܠܗܐ ܒܪ̈ܚܡܐ ܕܩܢܬ ܝܢ ܒܠܒܘܫܐ ܠܗ ܡܬܚܒܠܢܘܬܐ. ܗܠ ܠܐܟܐ ܐܚܘܢܘ̈ܬܝ ܒܬ ܗܘܚ ܚܘܬܡܐ ܕܐܗܐ ܚܠܩܬܐ. ܒܚܝܠܐ ܕܐܠܗܐ ܒܬ ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ، ܘܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ، ܘܥܐܕܐ ܕܕܢܚܐ ܕܡܪܢ ܗܘܐ ܒܪܝܟܐ ܥܠܘܟܘܢ ܟܠܘܟܘܢ. ܐܡܝܢ.